จะพาญาติมาหาญาติ ไปอยู่เชียงใหม่ 40 กว่าปี เดี๋ยววันนี้จะไปหาแม่เขาแล้วนะ ၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်းဢိတ်း ယၢၵ်ႈ การพลัดพราก คนแก่ที่คิดถึงลูกก็จะเก็บรูปลูกไว้นะ แนบชิดอยู่กับตัว วันนี้ได้มีโอกาสนะ ได้พาอาทุนมาเยี่ยมหาแม่ 40 กว่าปี ไปอยู่เชียงใหม่ นี่ดูความเป็นแม่นะ เก็บรูปไว้ดูต่างหน้าเวลาคิดถึง เนี่ยคือสาเหตุของความลำบากนะ ก็ต้องกระเสือกกระสนนะฮะ หนีไปหาทำงาน อันนี้ก็ไปแต่งงานอยู่เชียงใหม่นะ มีลูก มีครอบครัวอยู่เชียงใหม่ วันนี้ได้มาเยี่ยมหาแม่ แม่ 80 လဵဝ်ဢွၵ်ႇၸဝ်ႈမီးၵႃႈႁိုဝ်ၵေႃႈ 80 ၵႃႈႁိုဝ်ၵေႃႈ။ 89 ဢႃႈ။ 89 ဢိူဝ်ႈ ၸူမ်းမႃးၶႃႈ ဝၢင်း 89 นี่คือพี่น้อง မႂ်ႇသုင်ၶႃႈ။ မႂ်ႇသုင်ၸႃႉ။ ပီႈလၢင်းမႃး။ မႃး တူၺ်းလူး လၵ်ႉတူၺ်းလူး။ ငိုၼ်းလဵတ်ႇသိင်ႇဢႃႈ မႂ်း။ ႁဵၼ်းႁိုဝ် ႁၼ်ၼႆဝႃႈ မႄႈ မႄႈ ပႆႇႁၼ် ဢမ်ႇႁၼ်တႄႉ။ นี่ คนนี้นะ อาทุนนะครับ ได้จากบ้านปางคำไปอยู่เชียงใหม่ ไปอยู่เชียงใหม่ 40 กว่าปี วันนี้กำลังมาแอ่วหา มาหาแม่ มาหาแม่ นี่มาดูความตื่นเต้น นาทีระทึก แม่กับลูกได้ปะกันเนาะ มา ဢေႃႈ မႄႈဢိူၺ်း ဢေႃႈ သၢတ်ႇလၢႆလၢႆပၢႆၾႆးဢႃႈ ၶုၵ်းၸႂ်လႆႈလီဢႃႈ။ ၶုၵ်းၸႂ်လႆႈ။ ตื้นตันใจพี่น้อง ลูกกับแม่ ดูดิ เอ้ย ပေႃးဢမ်ႇမႃးပွၵ်ႈၼႆႉတႄႉ လူဝ်ႇမႃးၵွတ်ႇလုၵ်ႈဝႆႉဢႃႈ။ ဢိူဝ်ႈ ၼမ်ႉတႃလႆဢိူဝ်ႈ။ ဢေႃႈ သူပီႈၼွင်ႉ သေႃးၵၢမ်ႇ ၵူႈၵူႈလႂ် တၢႆယဝ်ႉ ၼႆၵေႃႈ လီၵူႈသူမႃး ႁၢင်ႈသိုဝ်ႈပဵၼ်ၵူၼ်းယွင်ႇၵေႃႈယဝ်ႉ။ ပဵၼ်သင်ၼၼ်ႉလီလႃႈ။ ဢေႃႈ ၸိူဝ်းၽၢၼ်ႇတၢင်းလိၼ် မိူင်းၵူၼ်း ယင်းႁၼ် ဢၼ်လႆႈယူႇတၢင်းလိၼ် တင်းဝတ်ႉတင်းဝႃႈ ၼႆႉ မႃးၸူး မႂ်ႇသုင်ၶႃႈ ဢေႃႈၶႃႈ။ ၼၼ်ႉၸိူဝ်းၼႆႉ။ မႂ်ႇသုင်ဢႃႈလုၵ်ႈ။ ၼႆႉ မၼ်းယူႇၸဵင်းမႆႇ။ ဢူဝ်း ၵႂႃႇယူႇဝႃႈသင် မႄႈၵေႃႈဢွၵ်ႇႁိူၼ်းၼႃႇ ၵႂႃႇၵႂႃႇ 2 ပီယဝ်ႉ မႄႈၵေႃႈၵႂႃႇ 2 ပီယဝ်ႉ ၵေႃႈပႆႇၵႂႃႇဢေႈ ၵႂႃႇ 2 ပီယဝ်ႉ။ လၢႆသိပ်းပီ။ တီႈၵႂႃႇတူႈလူးတူႈ 40 ပၢႆ လွင်ႈမိူဝ်ႈၼၼ်ႉ ပႆႇၵိူတ်ႇ ပဵၼ်ၼၼ် 40 ပၢႆယဝ်ႉၶႃႈ။ ၸၢႆးၶမ်းသူၵႃႈ လႆႈယူႇတီႈ 40 50 ၶႃႈ ပေႃးမႃး ၸၢႆးၶမ်းသူ ဢႃႇသၢၵ်ႈ 17 18 ၵေႃႈ ဢွၵ်ႇၵႂႃႇၼၼ်ႉၼႃႇ။ ဢိူဝ်ႈ ပဵၼ်ၼႆၵေႃႈ တင်းသၢမ်ၵေႃႉ သမ်ႉမႃးႁၼ်ၵၼ်ၼႃႇ သၢၵ်ႈၵၼ် မႂ်းပႆႇႁႆႈဢႃႈ မႃးတီႈပဵၼ် ဢူဝ်ႈ ႁႆႈဢႃႈ။ ဢိူဝ်ႈ ပိူၼ်ႈဝႃႈ ႁႆႈၵွပ်ႈမီးတၢင်းသိူဝ်းၸႂ် ဢိူဝ်ႈ ၼႆ။ လွင်ႈမိူဝ်ႈၸႂ် ပဵၼ်သွင်သၢမ်ၵေႃႉ။ ဢိူဝ်ႈ ၼႆႉၵေႃႈ ဢၼ်ၼႆႉၵေႃႈ ပေႃးၶႂ်ႈလၵ်းၼႆႉ လူဝ်ႇၶဝ်ႈပွႆး၊ ပေႃးၶႂ်ႈလၵ်းၶဝ်ႈၵၢတ်ႇ၊ ပေႃးၶႂ်ႈၶလၢတ်ႇၶဝ်ႈပွႆး ၼႆႉၵေႃႈပဵၼ်ၼွင်ႉ ၼႆႉ ၵူႈၶမ်း ၼႆႉပဵၼ်လုၵ်ႈပဵၼ်လၢၼ်။ မႂ်ႇသုင်ဢႃႈ ပဵၼ်ၽႂ်လၢတ်ႈလူး၊ ႁဝ်းပဵၼ်လုၵ်ႈၽႂ်လၢတ်ႈလူး ဢေႈ၊ လုၵ်ႈၽႂ်။ ႁွင်ႉမႃး 3 ဝၼ်းၵွၼ်ႇ မၼ်းယင်းလႆႈတႅပ်းတတ်းၸႂ်။ 3 ဝၼ်းၵွၼ်ႇၼႃႇ မၼ်းဝႃႈ ၵေႃႈဝူၼ်ႉတူၺ်း 3 ဝၼ်းၵွၼ်ႇဝႃႈ ပေႃးဢမ်ႇမိူဝ်း ဢွၵ်ႇၸဝ်ႉတၢႆၵေႃႈ ၵႂႃႇၽဝ်ၵႂႃႇၼႆ။ ၸမ်တၢႆလၢႆပွၵ်ႈဢႃႈၼေႃႈ။ ပႂ်ႉၵေႃႉၼႆႉၵေႃႈၼေႃႈ။ นี่นะครับ พ่อแม่กับลูกได้พลัดพรากกัน 40 ปี ด้วยความยากลำบาก วันนี้เพิ่งจะกลับมา ลูกก็อู้กำเมืองอย่างเดียวนะ เดียวนี่นะ อู้กำปางคำก็ไม่ค่อยได้ละ เมื่อก่อนมันข้ามน้ำมา เมื่อวันนั้น ใจไอ้ยอมจริงจริง นับเป็น คนมาถาม ၵွတ်ႇယႃႈယႃႈ ၵွတ်ႇၼႃႇ ဝႆႈၼႃႈၵၼ်။ ဢၼ်ၼႆႉ ပွၵ်ႈၼႆႉမႃး ဢမ်ႇဢဝ်ဢႃႇထုၼ်းမႃးၵေႃႈ ဢဝ်လၢၼ်မႃးၸွမ်းၵွၼ်ႇၼႃႇ၊ ဢဝ်လဵၼ်မႃးၸွမ်းထႅင်ႈၵေႃႉၵွၼ်ႇၼႃႇ။ တေၵႂႃႇလႂ်ဢႃႈ မိူဝ်း ၵိၼ်ၼႃႈၶဝ်ႈ ၵိၼ်ယဝ်ႉဢႃႈ ဝၢၼ်ယူႇၼေႃႈ။ ၵိၼ်လႆႈသွင်ဝၢၼ်ႇၼႃႇ ၼိုင်ႈ ဢီႈဝၢၼ်ႇသမ်ႉႁဵတ်းမီး 5 ၼိဝ်ႉလႃႇ။ ဢေႃႈ ၶႃႈၼႆႉ ဢေႃႈ ဢမ်ႇၸႂ်ႈဝႃႈ 5 ဝၢၼ်ႇၼႃႇ။ တွင်းပၼ်ၼႃႇ တႆးၵေႃႉဢၢႆႈၶမ်းမၼ်းဝႃႈၼေႃႈ တေမိူဝ်ႈလဵၵ်ႉလဵၵ်ႉဢႃႈ။ ဢၢႆႈၶမ်းဝႃႈၼၼ်ႉ ၵဝ်ယူႇမိူင်းထႆးယူႇမိူဝ်ႈလဵဝ်ၼႆႉ။ ထၢႆႇဢႃႈ။ ႁဵတ်းသိုၵ်းဢႃႈ ႁဵတ်းသိုၵ်းဢႃႈ ပွင်ႉပွင်ႉပွင်ႉဢႃႈ ယိုဝ်းၵွင်ႈဢႃႈၼႆႉ တိုၵ်းမၢၼ်ႈဢႃႈၼႆႉ။ ထၢႆႇဢႃႈ ၼႆႉ ပွင်ႉပွင်ႉဢႃႈ။ ထုၵ်ႇၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း ဢိၼ်ႇလၢပ်ႉတႆး သေၵမ်း။